ଦିନକେ ଦିନ ଖବର କାଗଜ, ମିଡିଆ, ସୋସିଆଲ ମିଡିଆ ନେ ଅତିରୁ ଅତି ଅବିଶ୍ୱସନୀୟ ଘଟଣା ସବୁ ଦେଖବାକେ ଆର୍ ଶୁନବାକେ ମିଲୁଛେ, ଯାହାକି ଅତି ଆଶ୍ଚର୍ଯ୍ୟଜନକ, ଅତି ବିସ୍ମୟଜନକ। ଏ କିଛି ଦିନ ଭିତରେ ମୁଇଁ ଗୁଟେ ହିନ୍ଦୀ ଖବର କାଗଜ ପଢୁଥିଲି, ସେନେ ଗୁଟେ ଘଟଣା ମୁଇଁ ପଢିଛେଁ, ସେଟା ଆପଣମାନେ ଶୁନଲେ ବି ମୁଡ଼େ ହାତ ଦେବେ। ହାରାହାରି 1 କୋଟି ଟଙ୍କାର ସୁନା ଛାତ ଉପରେ ଶୁଖା ଯାଇଥିଲା। ହଠାତ୍ ବର୍ଷା ହେଲା, ବର୍ଷା ପାଏନ୍ ନେ ଭିଜି କରି ସୁନା ବିଲି ତରଲି ଗଲା, ଆର୍ ବାକି ଯେନ୍ଟା ବଚିଥିଲା ସେଟାକେ ମାକଡ଼ ମାନେ ବୋହି ନେଇଗଲେ। ୱାହ ରେ ଲଜିକ୍! ଏଟା କେନ୍ସି କଥା ନି ନାଇଁ ସେ, ଏଟା ସତ୍ ଘଟଣା ହେ। ଆର୍ ଇ ଷ୍ଟେଟମେଣ୍ଟ କେ ରଖିଛନ୍ ୟୁପି ପୁଲିସ ଆମର ଭାରତୀୟ ଗୁଟେ କୋର୍ଟର ସାମନାନେ। ଏବେ ପୁରା ଘଟଣା ଆପଣମାନେ ଶୁଣନ୍। 2007 ନେ ୟୁପି ବା ଉତ୍ତର ପ୍ରଦେଶର ଲଖିମପୁର ଖିରିର ଜଣେ ସ୍ଥାନୀୟ ବାସିନ୍ଦା, ଯାହାଙ୍କର ନାଁ କି ମୁଦିତ ଅଗ୍ରୱାଲ, ତାଙ୍କର ସ୍ତ୍ରୀ ଦୀପାବଳି ଦିନର ରାତିନେ ସନ୍ଦିଗ୍ଧ ଅବସ୍ଥାନେ ମୃତ୍ୟୁବରଣ କଲେ। ଯେତ୍କି ବେଲେ ଡକ୍ଟର ପୋଷ୍ଟମର୍ଟମ କଲା, ସେ ମହିଳାଙ୍କର ପିନ୍ଧିଥିବା ସବୁ ସୁନା ଗହଣା ପୁଲିସର ହାତେ ସମର୍ପଣ କଲା। ତାଙ୍କର ନାଁ ଥି ଯୌତୁକ ନିର୍ଯାତନା ଆର୍ ଘରୋଇ ହିଂସା କେସ୍ କରିଦେଲେ। ଏବେ ବିଚରେ ଯେତ୍କି ବି ଆରୋପୀ ଥିଲେ, ସମସ୍ତେ ଗଲେ ଜେଲ୍। ଟ୍ରାଏଲ ଚାଲଲା, କିନ୍ତୁ ଦୀର୍ଘ 17 ବର୍ଷ ପରେ ପ୍ରମାଣର ଅଭାବ ନେ ଏ ମୁଦିତ ଅଗ୍ରୱାଲ ଏବଂ ତାଙ୍କର ସାଙ୍ଗେ ଯେତ୍କି ଯାଇଥିଲେ ସମ୍ପର୍କୀୟ ମାନେ ଜେଲ୍। 2024 ନେ ମାନ୍ୟବର ନ୍ୟାୟାଳୟ ସେମାନକେ ବାଇଜତ ବରି କରିଦେଲେ। ଜେଲ୍ ନୁ ଫେରଲା ପରେ ଇ ମୁଦିତ ଅଗ୍ରୱାଲ ପୁଲିସ ଷ୍ଟେସନ କେ ଯାଇକରି ତାଙ୍କର ସୁନା ସବୁ ମାଗି ବସଲେ। ଜାହିର ସି କଥା, ନିଜର ସୁନା କାଏଁ ଯେ ଛାଡ଼ତେ, ମାଗି ବସଲେ। କିନ୍ତୁ ପୁଲିସ ପ୍ରଶାସନ କଥାକେ ଟାଲତେଲ ଗଲା, ଟାଲତେଲ ଗଲା। ତେଣୁ ବାଧ୍ୟ ହେଇକରି ମୁଦିତ ଅଗ୍ରୱାଲ ନ୍ୟାୟାଳୟର ଦ୍ୱାରସ୍ଥ ହେଲେ। ମାନ୍ୟବର କୋର୍ଟ ଏବେ ଯେତେବେଲେ ପୁଲିସକେ ପଚରଉଛନ୍, ପୁଲିସ ପ୍ରଶାସନକେ ପଚରଉଛନ୍, ପୁଲିସ କେନ୍ ପ୍ରକାର ଜବାବ ତାର ରଖୁଛେ, ଆପଣମାନେ ଶୁଣନ୍। ମାଇ ଲର୍ଡ, ସବୁ ସୁନାକେ ସୁରକ୍ଷିତ ଭାବେ ପୁଟଲି ବାନ୍ଧି କରି, ବୁଚକା ବାନ୍ଧି କରି ମାଲଖାନା ବା ଲକର ନେ ରଖାଯାଇଥିଲା। ଆରୁ ନିରୀକ୍ଷଣ କରବାର ଲାଗି 7 ସେପ୍ଟେମ୍ବର 2013 ତାରିଖ ଦିନ ସେଟାକେ ଖୁଲାଗଲା। ସେତ୍କି ବେଲେ ସେଟା ଟିକେ ଓଦା ଓଦା ଭଳିଆ ଲାଗଲା। ହେଥିଲାଗି ସବୁ ସୁନାକେ ଛାତ ଉପରେ ଶୁଖାବାର ଲାଗି ନିଆଯାଇଥିଲା। ଛାତ ଉପରେ ସୁନାକେ ଶୁଖାଗଲା, କିଛି ସମୟ ପରେ ବର୍ଷା ହେଇଗଲା। ଆର୍ ବର୍ଷା ପାଏନ୍ ନେ ଲଗଭଗ 1 କୋଟି ଟଙ୍କାର ସୁନା ବିଲି ତରଲି ଗଲା, ଆର୍ ଯେତ୍କି ବଞ୍ଚିଥିଲା ମାଇ ଲର୍ଡ, ସେଟାକେ ମାକଡ଼ ମାନେ ବୋହି ନେଇଗଲେ। ଏତ୍କି କଥା ଶୁଣଲା ପରେ ମାନ୍ୟବର ଜଜ୍ ମହାଶୟ ପୁରା ରାଗି ଯାଇଛନ୍ ଆର୍ ସିଧାସଳଖ କହିଦେଲେ, ତମେ କାଏଁ ମତେ 5-7 ବର୍ଷର ଅବୋଧ ବାଲକ ଭାବଲ? ବାବୁ, ସତ୍ ସତ୍ କୁହ। ଆର୍ ଇଟା ପ୍ରମାଣିତ ହଉଛେ, ତମର କଥା ଦ୍ୱାରା ପ୍ରମାଣିତ ହଉଛେ ଯେ ଯେତେ ବି ପୁଲିସ ବାଲା